कौन होची पानी पानी कोड आनी बेबे ଏବେ କୋଉଠୁ ପାଣି ଆଣିବେ ଏତେ ରାତି ହେଲାଣି ମନ ପାଣି କାଇଁ ସେଇଠି ପାଣି ଅଛି ହଁ ଦେଖିଦେଇଛି ସେଇଠି ପାଣି ଅଛି ଆଣିକି ଆସିବୁ ପାଣି ଧୀରେ ଧୀରେ ଧର ପଡ଼ିଯିବୁ ହଁ ଆରେ ବା ଇସୁ ନେଇ ଆସିଲା ପାଣି ଗୋଟେ ଏଇ ନାଇଁ ତୁ ଏମିତି ପୁରା ଖୋଲି ଦଉଛୁ ତମେ ଦେଖା ମାମା କରିଦବ ହେଇଗଲା ହେକୁଟି ଭଲ ହେଇଗଲା ହେଲା ସେତିକି ପାଣି ହେଲା देख देख धीरे धीरे पानी पिउनु टिके तरतरे तो एबे पानी आनी टिके रही जा टिके देखा मामा मुंडटी बाटे देखी ओहो से पानी तो केमती मते सारिबार अछि ना ओहो दे मामा दबो